အားလုံးပဲမင်္ဂလာပါထိုင်းစကားပြောတွေကိုအမြဲတမ်းမျှဝေပေးနေတဲ့လန်ထိုင်းဝစ်ဖြူမှာကြိုဆိုပါရစေအင်ဂျီသိန်းခန်းကိုဟောင်းကစ်เสื้อผ้าဟောင်းကစ်เสื้อผ้าအင်ဂျီသိန်းခန်းဟောင်းဆိုတာအခန်းကစ်သိန်းတယ်เสื้อผ้าအင်ဂျီဟောင်းကစ်เสื้อผ้าအင်ဂျီသိန်းခန်းပစ္စည်းသိန်းခန်းကိုห้องเก็บของห้องเก็บของပစ္စည်းသိမ်းခန်းห้องအခန်းเก็บသိမ်းတယ်ของပစ္စည်းห้องเก็บของပစ္စည်းသိမ်းခန်းအိမ်သာကိုห้องน้ำห้องน้ำအိမ်သာဆပ်ပြာကိုစဘူစဘူဆပ်ပြာသွားတိုက်ဆေးကိုยาสีฟันยาสีฟันသွားတိုက်ဆေးသွားတိုက်တံကိုแปรงสีฟันแปรงสีฟันသွားတိုက်တံသွားတိုက်တာကိုแปรงฟันแปรงฟันသွားတိုက်တယ်ခေါင်းလျှော်ရည်ကိုแชมพูแชมพูခေါင်းလျှော်ရည်ခေါင်းလျှော်တာကိုสักผมสักผมခေါင်းလျှော်တယ်စပင်ပြော့ဈေးကိုครีมนวดผมครีมนวดผมစပင်ပြော့ဈေးအားလုံးပဲရမယ်လို့ထင်ပါတယ်နောက်ထပ်ဗီဒီယိုမှာပြန်ဆောင်ကြမယ်